ལ་དྭགས་ཐུ་རུ་ཨེ་ཇིས་གཟིགས་ས་མཛད་མཁན་ནི་ལ་དྭགས་པ་རྒན་གཞོན་སྐྱ་སེར་ཕོ་མོ་ལྷན་རྒྱས་ལ་ཇུ་ལེ། བཀྲ་ཤིས་བདེ་ལེགས། ཡང་ཨི་ལ་དྭགས་ཐུ་རུ་ཨེ་ཇིས་ཡུ་ཊུབ་ཆེ་ནལ་གཟིགས་མཁན་ང་ཏང་ཧི་མ་ལ་ཡན་རི་རྒྱུད་དེ་ཡང་ཙམ་ཅིག་བཞུགས་མཁན་ནི་དེ་ནས་ང་ཏང་རྒན་གཞོན་ཕོ་མོ་ལྷན་རྒྱས་ལ་ཇུ་ལེ། བཀྲ་ཤིས་བདེ་ལེགས། ཨི་ལ་དྭགས་ཐུ་རུ་ཨེ་ཇིས་ཆེ་ནལ་བརྒྱུད་དེ་དེ་ནས་ངའི་བརྩོན་འགྲུས་པོ་ལ་དྭགས་ཡང་ཧི་མ་ལ་ཡན་རི་ལྗོངས་སི་ནང་དེ་ཟུག་ང་ཏང་སྔན་མའི་བུ་ཟུར་མི་རྒད་པོ་རེ་སྐོར་ལ་མི་མང་སི་མདུན་ལ་ཁེ་ན་ཁྱོང་ཆ་སི་བརྩོན་འགྲུས་ཡིན། གང་ཡིན་ཁེ་ན་རང་ངི་མི་ཚེ་ནང་ལས་བཟང་པོ་རེ་མཛད་དེ་འགྲོ། ལས་ངན་པ་རེ་མཛད་དེ་འགྲོ། ག་ཟུག་ཡིན་ནང་དེ་ན་ཁོ་རང་ང་ཏང་སྤྱི་ཚོགས་ཆུང་ངུ་ཞིག་ཡིན་ན་གཅིག་ན་གཅིག་སྤེ་ར་ཁུར་རེ་ཁེ་ན་ཁོང་སྐོར་ལ་དེ་མ་ཁོང་སྐད་གྲགས་ཡོད་མཁན་ཡིན་ནང་དེ་ཙ་ན་སྔན་མའི་དུས་ལ་ཁེ་ན་དག་ས་ཙོགས་ལ་སོ་ཤལ་མི་ཌི་ཡ་ནང་ཀོ་མུ་ནི་ཀེ་ཤན་ང་ཏང་གནས་ཚུལ་སྤེ་ར་སྐྱེལ་འདྲེན་ཅོ་ཅས་ཕར་ཚུར་ལ་ཁེ་ན་འཕེལ་བཅུག་ཅས་སི་ཐབས་མ་དཀོན་མོ་ཡོད་མཁན་པོ་བཞག་སེ། དེ་ཙོགས་སི་མཚན་མ་ན་ང་ཅན་མ་ན་ཁོང་སྐོར་ལ་ཁེ་ན་རུངས། ཁོང་མི་ཚེ་སྐོར་ལ་མཛད་པ་འཕྲིན་ལས་སི་སྐོར་ལ་མཛད་པ་དེ་སྐོར་ལ་ཁེ་ན་མ་མང་པོ་ཀེ་ལ་དྭགས་སི་ནང་ལ་དྭགས་པ་ཡིན་ནང་ལ་དྭགས་སི་ནང་མེད་མཁན། དང་དེ་ནས་རྒྱ་ལ་བི་དེབ་རེ་ལྟ་ནང་དེ་ནང་མི་ཐོབ་ཅས་ཡོད་པ་སང་ང་ཏང་ཟེར་ཆ་མེད་ན་ལེ་གུམ་ནམ། དེ་ཙོགས་སི་མི་རེ་སྐོར་ལ་ཁོང་གི་མཛད་པ་འཕྲིན་ལས་སི་སྐོར་ལ་ཁོང་གི་མི་ཚེ་སྐོར་ལ་རྩ་ལས་རུག་སེ་དེ་ནས་རུང་ཆུང་ཆུང་རེ་ཁུར་རེ་མཇལ་ཆས་ཡང་མི་མང་ལ་ཁེ་ན་འཕྲོད་བཅུག་ཆས་སི་ངའི་བརྩོན་འགྲུས་ཡིན། དེ་རིང་དེ་ནས་ངས་ང་ཏི་ཤམ་ཕྱོགས་ན་གཏིང་མོ་སྒང་ཡུལ་ལི་གཏིང་མོ་སྒང་གྲོང་དཔོན་ནི་གྲྭ་པའི་དགེ་སློང་ཞིག་ཁོང་གི་མཚན་ལ་ཁེ་ན་གྲོང་དཔོན་བཀྲ་ཤིས་དར་རྒྱས་ཞུ་མཁན་ནི་སྐོར་ལ་ཁེ་ན་ང་རུང་ཞིག་ཆུང་ངུ་ཞིག་བཤད་ཡིན། གྲོང་དཔོན་བཀྲ་ཤིས་དར་རྒྱས་ཁེ་ན་ཡིན་ན་ཟུ་ཨོར་ཌི་ནེ་རི་གྲྭ་པ་ཡིན་ཀྱག། ཁོང་ཁེ་ན་གཡུང་དྲུང་ཐར་པ་གླིང་ཡང་ན་ང་ཏང་དང་དིན་བླ་མ་གཡུ་རུ་དགོན་པ་ཟེར་ནོག། བླ་མ་གཡུ་རུ་དགོན་པ་གཡུང་དྲུང་ཐར་པ་གླིང་གི་གྲྭ་པ་ཡིན་ཀྱག། དེ་ནས་ཅི་སྐྱོན་ཅིག་ཡོད་ནང་ག་ཟུག་ཞིག་སོང་སེ་ནང་དེ་ན་སྲིད་བྱུས་ཤིག་ཡོད་དེ་ནང་ཡ་ག་ཟུག་ཞིག་ནང་ཁོང་རང་རྩ་བའི་ཁ་མི་ཟོར་ཅིག་ཡོད་དེ་ནང་ཡ་ག་ཟུག་ཞིག་ཡོད་དེ་ནང་གྲོང་དཔོན་བསོད་ནམས་དར་རྒྱས་ཁེ་ན་གཡུང་དྲུང་ཐར་པ་གླིང་ཡིན་ན་མ་དེ་ཙམ་རིན་ཅན་ཅིག་མེད་མཁན་ནི་ང་རུང་ཞིག་ཚོར། སྐྱོད་པ་སང་ན་ང་ཏང་ཚང་མ་མཁྱེན་མཁྱེན་པ་ནོག། དེ་ནས་གཡུང་དྲུང་ཐར་པ་གླིང་དགོན་པའི་ནང་ལོའི་ནང་ལན་པོ་ཞག་མ་གཉིས་ཁེ་ན་ཡུ་རི་བཀའ་བརྒྱད་ཟེར་རེ་ཁེ་ན་ང་ཏང་དུས་མཆོད་ཚོགས་ས་ནོག་ཧ་ལ། ང་ན་ཁེ་ན་གྲྭ་པ་ཚང་མ་ཁེ་ན་མ་སྐྱེས་པ་རྒྱལ་བའི་གར་འཆམ་ནང་ཀ་སྐུ་རིམས། དེ་ནས་འཇིག་རྟེན་ལ་ནད་ཡམས་མུ་གེ་མེད་ཅས། བདེ་སྐྱིད་འབྱུང་ཅས། ལོ་ཕྱུགས་རྟག་ཏུ་འབབ་ཅས། དེ་ནས་ནད་ཡམས་མུ་གེ་མི་ཡོང་ཅས་སི་ཕི་ཡ་ཁེ་ན་ང་ཏང་རྒྱལ་བའི་གར་འཆམ་སོགས་དུས་མཆོད་ཚོགས་ས་ནོག། ཡུ་རི་བཀའ་བརྒྱད་ཟེར་རེ་དེ་དུས་ཡུ་རི་བཀའ་བརྒྱད་ཚོགས་སེ་ཡོད་པ་སང་ན། དེ་ནས་བཀའ་བརྒྱད་དེ་ནང་ཁེ་ན་རྟོགས་ལྡན་རིན་པོ་ཆེ་བཞུགས་སེ་ཡོད་ཀྱག། ཕེབས་སེ་ཡོད་ཀྱག་གཡུང་དྲུང་ང་། རྟོགས་ལྡན་རིན་པོ་ཆེ་དག་ས་རྟོགས་ལྡན་རིན་པོ་ཆེ་དག་ས་སྐུ་བཞུགས་མཁན་རྟོགས་ལྡན་རིན་པོ་ཆེ་བཞུགས་སེ་ཡིན་ཐིག་མིན་ད། ཁོང་ང་སང་སྐུ་ཐོག་སྔན་མ། སྐུ་ཐོག་སྔན་མ་ཡིན་ཀྱག་མ། ཤར་ཤར་བཞུགས་སེ་ཀྱག། ཡང་ཇ་ཝན་བཞུགས་སེ་ཀྱག་དེ་ཙ་ན། སྐྱོད་པ་སང་ད་བཀའ་བརྒྱད་ཚོགས་སེ་ཡོད་པ་ང་ཏང་དག་ས་འཆམ་ར་སེ་ཀ་རྟོགས་ལྡན་རིན་པོ་ཆེ་ཁྲི་ཕུལ་ཡོད་ཀྱག། དེ་ཀ་རྟོགས་ལྡན་རིན་པོ་ཆེ་བཞུགས་སེ་ཀྱག། ཁོང་གི་གཡས་ཕྱོགས་ལ་ཁེ་ན་བླ་ཟུར་ཚང་མ་བཞུགས་སེ་ཀྱག། སི་ནི་ཡར་ང་ཏང་དགེ་འདུན་པ་ལྷན་རྒྱས། དེ་ནས་ཁོང་གཡོན་ཕྱོགས་ལ་ཁེ་ན་དེ་ནས་ང་ཏང་དག་ས་ད་སྒྲ་སྒྲོལ་མོ་སལ་མཁན་མིའུ་ཟི་ཤན་ཟེར་ནོག་ཕན་ད་ང་ཏང་མིའུ་ཟི་ཤན་ཟེར་ན་ད་འགྲིག་ག་མེད་འགྲོ། དེ་ནས་རྔ་སྦུག་དུང་རྒྱ་གླིང་དེ་ཚང་མ་ཕུ་བ་མཛད་མཁན་ཚང་མ་གཡོན་ཕྱོགས་ལ། དེ་ནས་ང་ཏང་ཚིར་ཁེག་ཡོང་བ་མི་འདུག་ག་རུ་དུས་མཆོད་ཚོགས་ནང་དེ་ན་བླ་མ་གཡུ་རི་ན་དུས་མཆོད་ཚོགས་ནང་དེ་ ཏེ་ནེ་ཡང་དགོན་པ་ན་ཕེབས་ཁན་ནི་གྲྭ་པ་ཚང་མ་ཁེ་ན་ཏེ་ན་ཡ་ཡོན་ལ་ཅི་ཏོང་རེ་ཏིང་ཡ་ཛད་དེ་གདན་འདི་ཟུག་ཕུལ་ལེ། ཏེ་མདུན་མོ་ལ་སེ་ཀ་བཞུགས་ས་ནོག་ཕ་ལ་ཏང་། ཡོད་པ་ཏེ་ཁྲིག་བཀའ་བརྒྱད་ཚོགས་སེ་ཏ་མ་ན་ཆང་བིན་ཆ་ལ་མ་ན་ཏ་ཡ་ཁོ་རང་ཡོད་པ། ཏེ་སང་ཕི་ན་ཁེ་ན་གྲྭ་པེག་མགོ་རིང་མེག་ཁྲ་མེག་ཨ་ལེ། ཏེ་ནེ་ན་བཟའ་ཚང་མ་མ་ཟབ་མོ་མེད་ཁན་ཅིག་ཙ་པིག་གི་བདེ་མོ་ཅོས་སེ་ཡང་མ་ནམས་ཁན་ཅིག་ཆ་ར་ཆ་རེ་རིག། ཏེ་ནེ་མགོ་མ་རིང་མེག་སྐྱོད་དེ་ནང་འཆམ་ར་སེ་གཞུང་མ་རྡོབ་རྒྱལ་བི་ཀ་པད་ཅར་རྒྱལ་ལེ་ནང་རྐྱང་ཕྱག་གསུམ་རྟོགས་ལྡན་རིན་པོ་ཆེ་ལ་སེ་ཕུལ། ཏེ་བོ་ཕུལ་ལེ་ནང་ཁོ་ཅོ་ནོ་ནོ་ཅོན་སོང་སེ། རྟོགས་ལྡན་རིན་པོ་ཆེ་ཁྲིའི་ཀ་ཀ་ཏེ་མདུན་རེ་ཡ་ཡང་གྲྭ་པ་ཚང་མ་ཀ་ཀ་བཞུགས་སེ་པིན་ཏེ་ཀ་ཅབ་སོང་སེ་འདུག་པ་སང་ན། རྟོགས་ལྡན་རིན་པོ་ཆེ་ཁྲིའི་ཀ་གཟིགས་པ། ཨི་གྲྭ་པའི་ཅོ་ཚུལ་འདུག་ཚུལ་ནང་ཏེ་ནེ་ཁོའི་གོན་ལག་གོན་ཚུལ་ནང་ཏེ་ཚང་མ་གཟིགས་སེ་ཙ་པིག་ཁོང་ང་ཁེ་ནང་ཙ་པིག་ཨི་གྲྭ་པ་སོ་སོ་རིག་ཚོར་ཐུགས་ལ་དགོངས་སེ། ཏེ་ནེ་ཏེ་ན་ཡ་ཤོག་ལ་ཡོད་ཁན་ནི་གྲྭ་པ་ཟུར་པ་ཅིག་ཅིག་ག་སུ་ནོག་ཨི་མི་དག་ས་ཏོ་རྐྱང་ཕྱག་ཕུལ་ཁན་བོ་སུ་ནོག། ང་ཏི་དགོན་པའི་གྲྭ་པ་ཨིན་ན་ཡ་ཕི་ལོག་ཅིག་ནེ་ཡོང་ཁན་ཅིག་ཨིན་ན་ཅི་ནོག་མོལ་ལེ། ཏེ་ནེ་དྲིས་པ་སང་ན་གྲྭ་པ་ག་ལ་དྲིས་ཏེ་བོ་ཁེ་ན། ཏེ་ནེ་ཨི་གྲོང་དཔོན་བཀྲ་ཤིས་དར་རྒྱས་སི་མི་མཐུན་པའི་སྡེ་ན་ཁོང་ང་མ་འགྲིག་ཁན་མང་ཚ་ཅིག་མ་འགྲིག་ཁན་ཡོད་ཐིག་ར་དགོན་པའི་ནང་ཁ་མི་བཟོ་འགྲིག་ད་ཁོང་ན་བཞུགས་སེད་པིན་ན། ཡོད་པ་སང་ན་ད་བུ་རང་རིན་པོ་ཆེ་ཁེ་ན་ཁོའི་སྤེ་ར་དང་སེ་ཀེ་ང་ཏི་ཏིང་མོ་སྒང་ཡ་གྲོང་དཔོན་ནི་བཀྲ་ཤིས་དར་རྒྱས་ཟེར་ནོག་པ་ལེ། བཀྲ་ཤིས་དར་རྒྱས་ཟེར་ནོག་ཨིན་ན་ང་ཏི་ཡུ་རུ་དགོན་པའི་གྲྭ་པ་ཨིན་ནོག་ཟེར་པ་སང་ཨེ་ནེ་ཅི་ནོག་དེ་རིང་ཨི་ཀ་བཀའ་བརྒྱད་ཚོགས་སེ་ནོག། ཚང་མ་ལ་ཡོད་ཀྱག་ཨི་ཀ་སུས་ཁེ་ན་ཨི་ཀ་དུང་པར་རྒྱ་གླིང་པ་ནོག། སུས་ན་སྦུག་ཆར་དུང་ང་ནོག། སུས་ཁེ་ན་འཆམ་འཆམ་ས་ནོག། སུས་ཁེ་ན་གྲ་སྒྲིག་ག་ལྟ་ནོག། སུས་ཁེ་ན་ནང་ཨ་ན་ཐབ་ཚང་ལ་དོན་ཏང་རིམ་རྒྱུད་དི་ཕི་ཡ་ལྟ་ནོག། ཚང་མ་ཨ་མ་ལ་ལ་ཡོད་ནོག། ཁོ་ཨི་ཟུག་ག་ཅི་ཡ་འཁོར་བཅུག་སེན་ཅི་ཡ་འཁོར་ར་ནོག་ཁོ་མོལ་པ་སང་ཙ་པིག་ཐུགས་ཁྲོ་བ་ཙོགས་སྐྱོད་ཀྱག། ཅི་ཅོས་ཏེ་ཁོ་སུ་ཅི་སྐོར་ནང་ལས་པོ་ནི་ཅོ་བ་མ་ནོག། མགོ་ལོག་ག་ཁེ་ནང་ཨར་གུ་མེན་ཅོ་བ་ནོག། འཛིང་མོ་བཏང་ནོག། མ་ན་ཟེ་མ་ཐུན་ནི་ནོག་པ་ལེ། མ་ན་མ་ན་མ་ཆུན་ཀ་ནི་ནོག། ད་ཡ་བེན་ཁོ་རེ་འདུག་སེ་ནོག། ཁོ་ཅང་མི་མ་ན་འདོད་པེག་མེད་པ་ལེ་ཟེར་པ་སང་ན་མ་ན་རྟོགས་ལྡན་རིན་པོ་ཆེ་ཨབ་སོས་ཡོད་ཀྱག། ཏེ་ནེ་ད་ཨི་དག་ས་འདི་ཀ་འཆམ་ན་འདི་ཚང་མ་ཐོན་ནེ་སྟིང་ན་གསོལ་ཚིགས་སི་ཀ་ལੰཆ་བྲེག་ཊའིམ་མ་ཁོ་བ་གཟིམ་ཆུང་བ་ཅིག་བོས་ང་ཁོ་བ་སྤེ་ར་བཏང་དགོས་ཤེས་ར་མོལ་ཀྱག། མོལ་པ་སང་ཁྲིག་རག་ལེ་ཟེར་པ། ཏེ་ནེ་ཅི་ཅི་ལོན་ཁྱེར་ཀྱག་གྲོང་དཔོན་བཀྲ་ཤིས་དར་རྒྱས་ལ་བ་ཁྱེད་རང་ནི་ད་རྟོགས་ལྡན་རིན་པོ་ཆེ་ཨ་རུ་གཟིམ་ཆུང་ང་འདི་གསོལ་ཚིགས་སི་བར་ལ་ཁྱེད་རང་ཡོང་ཟེར་ནོག། ཁྱེད་རང་ནི་པེ་ཤི་ཅོ་ཟེར་མོལ་ལེ་ནོག། ཁྱེད་རང་ཏ་ཡར་དུ་ཁ་བ་ད་རེ་སྟིང་ན་ཡང་མ་མཐོང་མ་ཚོར་མ་ཟེར། རྟོགས་ལྡན་རིན་པོ་ཆེ་ཁྱེད་རང་ནི་མ་ན་བོས་ཟེར་ནོག་ཧེ། ཁྱེད་རང་ཨ་ཀ་ཆར་གོ་ཟེར་ནོག་ཟེར་ཅིག་ཅིག་ལོན་ཟེར་པ་སང་ན། ཁོ་ནང་ཁུག་ན་ཐ་དེ་ཡ་སྐྱག་ངེ་ན་ཅི་ཡ་ཟེར་ན། པ་རྟོགས་ལྡན་རིན་པོ་ཆེ་ཨིན་ཊར་བིའུ་མ་ཐོབ་པ། མ་ན་རྟོགས་ལྡན་རིན་པོ་ཆེ་ཡ་ཁྱེད་ན་ཁུ་རི་སྡུག་བསྔལ་པོ་ཤ་ཆ་ཚེ་སྐབས་མ་ཐོབ་པ། མ་དུས་མང་པོ་ན་ཕ་ལ་སྲུང་སེ་ཡོད་ཀྱག་ཟེར་འདུག་ཨ་རེ། ཟེར་པ་སང་ན་དེ་ནེ་འཆམ་བན་ཅིག་སྐྱོད། དེ་སྟིང་ན་དེ་ནེ་གསོལ་ཚིགས་སི་ཊའིམ་སླེབས། གསོལ་ཚིགས་སི་དུས་སླེབས་པ་ཅིག་དེ་ནེ་གསོལ་ཚིགས་ལ་ཚང་མ་གྲོལ་བ་སང་ན། ཡང་རྟོགས་ལྡན་རིན་པོ་ཆེ་ལྟག་ཅི་ཡ་ད་ཁོ་ཡིན་ནོག་པ། རིན་པོ་ཆེ་ཡོད་དོ་མེད་དོ་བཞུགས་སེ་ནོག་ལ་དྭགས་སི་ཆོས་རྗེ། ཁོང་ཡང་གུང་ཚིགས་སི་ཕི་ཡ་ཁོང་ཡང་གཟིམ་ཆུང་ང་བཞེངས་པ། གཟིམ་ཆུང་ང་ཅབ་ཕེབས་སེ་ཐེན་ཅིག་ཆ་ཅིག་གྲོང་དཔོན་བཀྲ་ཤིས་དར་རྒྱས་ཡོངས་སེ་སྒོ་ལ་རིན་པོ་ཆེ་ང་ཙ་པིག་ཡོང་མོལ་མོལ་ལེ་ཀ་རག་པ། ནང་ངོ་ད་ཆ་ན་ཡོང་ན་འགྲིག་ཡ་ཞུས་སེ་ཞུས་སང་དགོས་པ་ཞབས་ཕྱི་ལ། དེ་ནེ་ཡོང་ཟེར་ཡོང་ཟེར་ཡོང་ཟེར་ཁོ་ཡོང་ཟེར་ནང་ངོ་ད་ཡོང་ཟེར་ཁོ་མ་ན་ཁོ་ལ་ང་སྤེ་ར་བཏང་དགོས་ཤག་ཡོང་ཟེར་མོལ་ལེ། རིན་པོ་ཆེ་ཀ་གསུངས་པ་སང་ན། དེ་ནེ་གྲོང་དཔོན་བཀྲ་ཤིས་དར་རྒྱས་ནང་ངོ་ད་སླེབས་ཀྱག་ད། དེ་ནེ་རིན་པོ་ཆེ་ཙ་པིག་ཐུགས་ཁྲོ་སྐྱོད་ཡོད་ཀྱག། ཐུགས་ཁྲོ་ཡང་ཅི་ཡིན་ཁྱེད་རང་མ་ན་ཁྱེད་རང་མི་འགྲིག་འདུག་མ་ན། ཁྱེད་རི་ཆ་ལུགས་པོའང་མ་ན་རྒྱལ་ལེགས་མི་འདུག་མ་ན། དེ་འདི་ཅོས་སེ་འགྲུལ་ཆ་ན་དེ་རིང་བཀའ་བརྒྱད་ཚོགས་སེ་ནོག། ཚང་མ་ཁྱེད་ནང་ན་བཟའ་ཚང་མ་མར་བདེ་མོ་རེ་གོན་ནེ་གྲྭ་པའི་བཟོ་ལྟ་ཅོས་སེ་དབུ་ཧྲང་དབུ་ནང་ཕབ་སེ་དོ་ཅོས་སེ་འདུག་ག་ནོག་དེ་རིང་། དེ་ནེ་བཀའ་བརྒྱད་ཚོགས་སེ་ཨི་ནང་ཚང་མ་ལ་ལ་ཡོད་ཀྱག། སུ་ཁྱེད་ནང་འཆམ་འཆམ་ས་ནོག། སུ་ཁྱེད་ནང་ ནང་ཁུག་ན་ཆང་པ་ཚང་མ་ལ་བག་སྐོན་ཅ་ན་བཟའ་སྐོན་ཅ་ལ་ཞབས་ཕྱི་ཞུས་ཀྱག། སུ་ཁེ་ན་འདུ་ཁང་ཡོད་ཀྱག། སུ་ཁེ་ན་དཀོན་གཉེར་མཛད་དེ་ཀྱག། སུ་ཁེ་ན་ང་ཏང་དག་སེ་ཐབ་ཚང་སི་ནང་ཁེ་ན་འདོན་ཐང་རིམ་བརྒྱུད་དེ་གྲ་སྒྲིག་བཅོས་ཀྱག། ཁྱེ་རང་ཨི་ཟུག་ག་འཁོར་རེ་འདུག་སེ་ཅི་བཅོས་སེན་ཁྱེ་རང་། ཁྱེ་རང་འདི་ན་ཡུ་རུ་དགོན་པའི་གྲྭ་པ་ཡིན་འགྲོ་ཅི་བ་སེན་མོལ་པ་སང་ན། ཁྱེ་རང་ཅང་འཇོན་པ་མེད་ད་མ་ན་ཅང་ཤེས་ས་མེད་ད་མ་ན། ཀ་ཟུག་ཤིག་ཁྱེ་རང་མི་མོལ་པ་སང་ན། དེ་ནས་གྲོང་དཔོན་བཀྲ་ཤིས་དར་རྒྱས་སི་ཕྱག་འཚལ་བླ་མ་མཁྱེན་ད། མ་ན་ང་སི་ནི་ཡར་ཙོགས། བླ་མ་ཡུ་རི་གྲྭ་པ་ཡིན་ལེ། ཨེ་ནས་ཅི་བུག་ལེ་མ་ན་ང་ཁོང་ས་མ་ན་རི་ལོག་བཏང་སེ། ལ་ཞིག་མ་ཅང་ཇག་པེག་ཅོ་ཅུག་ག་མི་འདུག་ཕྱག་འཚལ། མེད་ན་མ་ཉུག་རེ་ང་ཅི་གཏོང་རེ་འཇོན་ནེད་པ་ལེ་ཟེར་ཀྱག། ཅི་འཇོན་ནེད་ཁྱེ་རང་ཡོད་ར་ཡོན་ཏན་ཅི་ཤེས་ཟེར་ག་རེ་མོལ་པ་སང་ན། ད་མ་ཆུང་ཙ་ན་ཕར་ལ་མ་ན་ཤར་གླིང་རིན་པོ་ཆེ་མཁྱེན་ང་ཆུང་ཙ་ན་ལོ་13 14 ཡོད་དིན་ཡོད་དིན་ང་བོད་ལ་སོང་པིན། བོད་ལ་ང་ཁེ་ན་འབྲི་གུང་ཐེལ་ལ་འདུག་པིན། འབྲི་གུང་ཐེལ་ལ་ཁེ་ན་ང་ཁེ་ན་དེ་ན་དོན་ཆོར་ཆོད་འི་སྐོར་པོ་ཁེ་ན་གོ་མ་ཐར་སྦྱངས་པིན། དེ་སྟིང་ན་བན་ཅེ་ཆ་རི་ཆ་ཅིག་ང་བསམ་པ་སྐྱེ། དཔེ་ཆ་ཡང་ལྟར་དགོས་ཤ་ནོག་བསམ་སེ། དེ་ནས་ང་ཏང་ནཱ་ལེནྡྲའི་གཙུག་ལག་ཁང་གི་མཁས་པ་ཚང་མ་རྩ་བ་མཛད་མཁན་ནི་གཞུང་ཆེན་13མའི་དཔེ་ཆ་ངོ་ལ་ང་རེ་རེ་ནང་རེ་རེ་ལྟས་པིན། དེ་ས་ན་འབྲི་གུང་ཐིལ་དགོན་པའི་ནང་མཁན་པོ་གཅིག་ག་སང་གཅིག་ཚར་རྐྱང་བཞུགས་འདུག། དེ་ཚང་མའི་ཀ་ན་ང་ཁྲིད་དང་མང་པོ་བཟུང་པིན། ང་ང་རི་པོ་ཞིག་ཁེ་ན་གཞུང་ཆེན་13དཔེ་ཆ་ལྟས་སེ་ལན་མང་པོ་སྐྱོར་སྦྱང་སོང་སེན། དེ་ནས་རྒྱལ་བའི་གསུང་ངི་སྐོར་ལ་ཁེ་ན་ང་རང་ངི་བོ་ཞིག་རྒྱུས་ཡོད། ཡིན་ནའང་ད་ཁོ་ང་ཚ་པིག་དེ་ས་ན་ངལ་བ་ཅན་ན་དེ་ཟུག་སོང་པ་སང་ན་མཁན་པེག་དེན་དེ་ང་མ་སྐོས། དཔེ་ཆ་ང་འགྲིག་ཆ་རིག་ཤེས་སེ་བླ་མ་མཁྱེན་ཕྱག་འཚལ་ཞུ། དེ་ནས་དེ་དེ་ན་ང་ཁེ་ན་མཆོད་པ་བཞེངས་ཆ་སི་ན་ང་མ་ང་ཤོག་ཡོད་པིན། དེ་ནས་མཆོད་པ་བཞེངས་ཆ་སི་ན་ང་བརྩོན་འགྲུས་ཅོས་པིན། མཆོད་པ་བཞེངས་ཆ་ལ་མ་ན་ང་ཁེ་ན་འབྲི་གུང་ཐིལ་དགོན་པའི་ནང་ཡང་རྒྱལ་ལ་བཏང་སེ་ན་ཅིག་ཅིག་ཡིན། དེ་ནས་ང་མཆོད་པ་རེ་རྒྱལ་ལ་རེ་བཞེངས་སེ་ཅི་ཙོང་དུས་མཆོད་རེ་ཟུག་ཙ་ན་སྐྱབས་མགོན་ཉི་ཟླ་ཟུང་ཞིག་ན་བ་དར་སྲུང་སྟུད་ཐོབ་མཁན་ནི་ཨི་ནམ་ཐོབ་མཁན་ནི་འདི་ཡང་ཡིན་ཕྱག་འཚལ། དེ་རེ་དེ་སྟིང་ན་ང་ཁེ་ན་ད་དག་ས་ང་ཏང་རྩེ་གྲ་མ་གྲ་ཟེར་ནོག་ཕ་ལ། དེ་ནས་ང་ཏང་ལོ་སྟོར་བཞེངས་ཆ་རྩེ་གྲ་མ་གྲ་དེ་ཚང་མ་སྦྱངས་པིན། ང་རྩེ་གྲ་མེ་གྲ་ཡང་མང་ཉུང་ཅིག་མ་རྒྱལ་ལ་ཙོགས་ཤིག་ང་ཤེས་སེ་བླ་མ་མཁྱེན་ཞུ་ཕྱག་འཚལ། དག་ས་ང་ཏང་ཕ་ལ་རིང་མའི་དགོན་པའི་འདུ་ཁང་ན་ཡོད་མཁན་ནི་ཁེ་ན་ལོ་སྟོར་བོ་ང་བཞེངས་སེན། དེ་ནས་ཕ་ལ་རིང་མའི་དགོན་པའི་ཕ་ལ་ནི་ལོ་སྟོར་བོ་ང་བཞེངས་སེན། དེ་རྩེ་གྲ་མེ་གྲ་ང་ཤོས་སེན། དེ་སྟིང་ན་ང་མགུར་གདངས་རེ་ཡང་སྦྱངས་པིན་བླ་མ་མཁྱེན། ང་རི་བོ་ཞིག་ཁེ་ན་དོན་ཆོར་ཆོད་ཅིག་ཡང་ཡོད། རྩེ་གྲ་མེ་གྲ་ཡང་ཅོས། མགུར་གདངས་སང་ཤེས་ཏེ་དཔེ་ཆ་ཡང་མང་ཉུང་ཡ་ལྟས་པིན། ང་རི་བོ་ཞིག་ཁེ་ན་ཆོས་སི་དོན་དག་ཅིག་ཡང་ཤེས་སེ། ཡ་ཁེ་དེ་སྟིང་ན་ནི་ང་མ་ན་དེ་ནས་ང་ཡང་རི་སྒར་ལ་སླེབས། ད་ང་ཏང་འབྲི་གུང་ཡང་རི་སྒར་པོ་ཁེ་ན་འཆམ་སི་སེན་ཊར་ཊེ་ནིང་སེན་ཊར་ཙོགས་པོ་ད་ང་ཏང་ཐེ་རུག་དེ་ཙ་ན་དེ་ནས་ཡང་རི་སྒར་ལ་ང་འཆམ་ལྷབ་པ་སོང་པིན། དེ་ནས་ཡང་རི་སྒར་ལ་འཆམ་ལྷབ་སེ་སྟིང་ན་ཡང་རི་སྒར་རི་འཆམ་སི་རྒྱུགས་ཤིག་སོང་པིན། དེ་ཙ་ན་ཀམ་པི་ཊི་ཤན་ཅིག་འགྲན་བསྡུར་ཅིག་སོང་པིན། དེ་ན་ནི་ང་ཨང་དང་པོ་བྱུང་མཁན་ཅིག་ཡིན་བླ་མ་མཁྱེན་ཕྱག་འཚལ། གྲོང་དཔོན་བསོད་ནམས་དར་རྒྱས་ཡང་རི་སྒར་རི་ན་དེར་རྒྱུགས་པིན་ན་ཨང་དང་པོ་ཡིན་ཟེར་རེ་ང་ལག་ཁྱེར་ཡང་ཡོད། དེ་ནས་བླ་མ་མཁྱེན་ཕྱག་འཚལ། ད་དེ་སྟིང་ན་རྒྱ་ན་ང་ལ་དྭགས་ལ་ལོགས་སེ་ཡོངས་པིན། ལ་དྭགས་ལ་སླེབས་སེ་སྟིང་ན་ང་རྩིག་དཔོན་ཅིག་ཁྲལ་ཅིག་ལྷས་པིན་བླ་མ་མཁྱེན། རྩིག་པ་བཏང་ཆ་རེ་ཇ་ལ་བཏང་ཆ་རེ་ལྷས་པིན། དག་ས་རིན་པོ་ཆེ་སྐུ་མདུན་འདི་ན་གཟིམ་ཆུང་ང་བཞུགས་ས་ཟ་ཟེར་ནོག། འི་གཟིམ་ཆུང་བོ་རྩིག་མཁན་བོ་ང་ཡིན་ངའི་བླ་མ་མཁྱེན་ཕྱག་འཚལ། གཟིམ་ཆུང་བོ་རྩིག་སེ་སྟིང་ན་ཇ་ལ་ང་བཏང་པིན། ཇ་ལའི་སྟིང་ན་ཁེ་ནང་དེ་ལྷ་བྲིས་རེ་མ་ཉུང་རེ་ཅི་བཞུགས་སེ་ཡོད་ནང་། དེ་ཡོད་ད་རྩིག་བཏང་མཁན་བོ་ང་ཡིན་བླ་མ་མཁྱེན། ང་རྩིག་གང་ཁྲལ་ཅིག་བཏང་ང་ཤེས་སེ་ཕྱག་འཚལ། དེ་ནས་རིན་པོ་ཆེ་འི་བོར་དན་ནང་ད་འི་ལྟ་ག་ཡོད་མཁན་ནི་གོ་ཤན་ནང་ད་ལྟ་ག་ཡོད་མཁན་ཀ་པན་དེ་ཚང་མ་ང་སེམས་པིན་བླ་མ་མཁྱེན། ང་སེམས་པའི་ཡང་འགྲིག་ཆ་ཞིག་ཤེས་སེ་ཕྱག་འཚལ། དཔོན་ནི་ཐོག་པོ་ན་ང་བག་རེ་དེ་ཟུག་རེ་ འདི་རུ་ཡང་བཞེངས་སེ་ཡོད། བཟང་མོ་ནང་བཞེངས་སེ་ཡོད། ཤ་ཆུ་ཀུན་ནང་མང་ཉུང་བཞེངས་སེ་ཡོད། ང་བག་རེ་ཡང་བཞེངས་ཡོད། བླ་མ་མཁྱེན་ཕྱག་འཚལ་དེ་འདི་ཡང་ཁྲལ་ཅིག་ཤེས་སེ་ལེ། དེ་ནས་མང་ཉུང་ཅིག་ང་རི་བོ་ཞིག་གི་རྩིས་ཡང་ཙ་པིག་རེ་ཤེས་སེ། དེ་ནས་མ་ན་ཙ་པིག་གསོ་བ་རིག་པའང་ལྟས་པིན་བླ་མ་མཁྱེན། ད་མ་མགོ་ཐོན་པའི་མེད་ན་མང་ཉུང་ཅིག་ཏུའང་ཤེས་སེ་ལེ་ཆགས་པ། ད་དེ་རིང་བཀའ་བརྒྱད་ཚོགས་སེ་ནོག་དེ་ཀ་འོ་ན་ཕྱག་འཚལ། བཀའ་བརྒྱད་འདི་ན་ཁྱེད་ན་ད་ང་ཏང་གྲྭ་པ་ཚང་མ་གར་འཆམ་ལ་བཞེངས་སེ་ནོག་འཆམ་སེ་ནོག་ད་འཆམ་སེ་ན་ནི་ང་ད་རེ་ཞུས་མཁན་ནང་བཞིན་ལ་ཡང་རི་ག་ལི་ན་ཨང་དང་པོ་བྱུང་མཁན་ཅིག་ཡིན་བླ་མ་མཁྱེན་ཕྱག་འཚལ། འོ་ད་ཙོགས་ཤིག་ནི་ང་ཅི་ཆེ་ན་ཤེས་སེ་ཡང་ནི་ང་མང་པོ་ཤེས་ས་མེད་ཕྱག་འཚལ། རྟོགས་ལྡན་རིན་པོ་ཆེ་མ་ན་ཁོའི་སྤེ་ར་ཚང་མ་ཚོར་རེ་མ་ན་ཧ་ལ་སོང་མ་ཡིན་ཡང་མི་ཤེས་ཤ་ཞིག་རག་མི་འདུག་ཁོ་ཡིན་ན་དཔེ་ཆའང་ལྟ་སེ་ན་གཞུང་ཆེན་13། མཆོད་པ་བཞེངས་ཆ་སེ་ན་ཁྱེད་ན་རིན་པོ་ཆེ་ཀ་ན་བ་དར་སྲུང་སུ་ཐོབ་སེ་ན། ཡ་ཁྱེད་ནི་ཁོ་ཁྱེད་ནང་མ་རེ་དག་ས་ང་ཏང་མཆོད་པ་བཞེངས་ལོག་པ་ལ་ང་ཏང་ལོ་སྟོར་ཞུས་སེ། དགོན་པ་ཚང་མ་སྐྱོད་ན་མ་རེ་མཆོད་པ་བཞེངས་སེ་འོང་མ་མཁས་པ་ཡོད་དེ་མིན་ཉན་ན་མ་ནོག་པ་དེ་ཚང་མ། དེ་འོང་ཁོ་ཤེས་སེ་ཀྱག་དེ་ནི་ཁོ་ཚེམ་པོ་ཡང་ཤེས་སེ་ཀྱག་དེ་ནི་ཁོ་རྩིག་དཔོན་ཡང་ཤེས་སེ་ཀྱག་ཤིང་ཁ་ནང་ཁོ་ཤེས་སེ་ཀྱག་ཧོས་དང་ཤེས་སེ་ཀྱག་ཡ་དེ་ནས་དེ་ན་ང་ཏང་འདོན་ཆོར་ཆོད་ང་ཏང་སྦྱིན་བདག་ཨ་ཟུག་གི་ཕི་ཡ་ཁྱེད་ན་ཀ་སྐུ་རིམ་ཆོ་ཆ་དེ་གང་མ་ཤེས་སེ་ཀྱག་ཆོ་ག་ཆོག་ལེན་ཚང་འགྲིག་ཡོད་ཀྱག་དེ་མ་ཚད་པའི་ང་ཏང་ཁྱེད་ན་མགུར་ཟེར་ར་ཙོགས་གདངས་ཟེར་ར་ཙོགས་དེ་ཚང་མ་མ་ན་ཆ་ཚང་ཞིག་ཁོ་ཤེས་ཀ་ནས་སྤེ་ར་རག་མི་ན་རེ། ཤེས་པ་ད་རྟོགས་ལྡན་རིན་པོ་ཆེ་མ་ཧ་ལ་ས་ས་ཀྱག་མ་ན། ད་ཨི་མི་མ་ན་ཤོབ་ཏ་ལེ་ན་ཡ་ཨ་སི་ལ་ཤེས་སེ་པི་ནེ་མ་ན་ཐུགས་ལ་དགོངས་སེ། ད་ཁྱེད་རང་མ་ན་ཤེས་ད་ཁྱེད་རང་མང་པོ་ཁ་ཤས་ད་མ་ན་ཤེས་ཀ་ནི། དེ་ཚང་མ་ཤེས་ན་ཁྱེད་རང་དེ་ནས་ཨི་བན་ཁོ་རིན་ཅི་ཡ་འདུག་སེ་ནས་ཟེར་པ་སྤྱི་བོ་རིན་པོ་ཆེ་ཁྱེད་མ་ན་ང་ནི་མ་ན། མ་ན་འདི་ན་གཅིག་སོང་ག་རེ་ལེ་མ་ན་གཅིག་མ་འགྲིག་མ་ན། མ་ན་རྒན་གྱི་ཡ་འཛག་ཤ་ཞིག་བསྟན་འགྲིག་མ་ན་པར་མོ་ཤ་ཞིག་བསྟན་འགྲིག་ཆ་ཆ་ཞིག་མ་ན། སྐབས་ཤིག་མ་ན་མ་ཐོབ་ཕྱག་འཚལ་མ་ན་ནི། མ་ན་ང་ནི་བསྟན་འགྲིག་མ་ན་རྒྱ་ལེགས་པ་སེ་མ་ན་སྐོམ་གཉེར་གྱི་ཙོགས་ཤིག་ཡང་མ་སྐོས་བླ་མ་འུ་ཆོས་ད་མ་ན་བོར་ས་ལང་མ་ན་ཕྱག་འཚལ། ཡེ་ནས་ཅི་བེ་ལེ་ད་རྒྱ་ན་ཅང་རྩི་བ་ནི་འདུག་མི་འདུག་རྒྱ་བེན་ཁོ་རིན་ཡོད་པ་ཕྱག་འཚལ། ཞུས་པ་སང་ན་མ་ན་ཧེ་རང་སྐྱོད་ཀྱི་རྟོགས་ལྡན་རིན་པོ་ཆེ། ད་ཡིན་ནང་འདི་མི་ཤོབ་ཏ་ལེ་མེད་ན་ཨེ་ཐུགས་ལ་དགོངས་སེ། ཡ་མགྱོགས་པ་ཁྱེད་རང་མ་ང་ཅང་ཤེས་སེ་ནག་པ་དེ་རིང་། ད་ང་དག་ས་ཁྱེད་རང་འཆམ་དག་ས་རང་ཆོམ་ཟེར་ན་འཆམ་སྐྱོང་ཟེར་ན་འཆམ་ལ་བིང་ཟེར་ན་ཁྱེད་རང་ཉན་ཆ་ར་ཆང་ས་ཟེར་པ་སོང་། བླ་མ་རིན་པོ་ཆེ་བཀའ་གསུང་བ་མཛད། ཅི་དགོངས་ནས་ཡོང་ང་། ག་བག་པོ་འཆམ་ཤན་ཉེ་ན་བཀའ་གསུང་བ་མཛད། ང་དག་ས་མ་ན་འཆམ་ཤ་ད་ད་ཡ་རིན། དེ་ཁྱེད་རང་ཉན་ནི་ན་འཆམ་ཞང་མ་བཏང་ཡོད་མ་འཆམ་ཞང་རོགས་ས་ན། ཉན་ནི་ན་ཁྱེད་རང་། ངོར་པ་སང་ན་མ་ན་བླ་མ་རིན་པོ་ཆེ་བཀའ་གསུང་བ་མཛད་མ་ན། ག་བག་པོ་དགོངས་ནས་ཡོང་ང་བཀའ་སལ་ན་འགྲིག་མ་ན་ང་འཆམ་དག་ས་འཆམ་སིན་བླ་མ་མཁྱེན་ཕྱག་འཚལ་ཡོད་པ། དེ་སོང་ཁྱེད་རང་ཆོས་སྐྱོང་རྩེ་མ་ར་བག་རྣམས་སོང་ཆོས་སྐྱོང་ཆོམས། མོ་ལ་ཟ་སྐྱག་ཟེར་ཐིག་སོང་ད། ཡ་དེ་ནས་ཀ་ན་ནི་ཁོ་ད་ལོ་མང་པོའི་སྟིང་ན་པད། ཁོ་མོ་ཀ་ཐོབ་ཀྱག་རིན་པོ་ཆེ་ཁ་ཐོབ་པ་པ་རུ་ཕ་པ་ཕྱག་འཚལ་བླ་མ་མཁྱེན་ང་དག་ས་འཆམ་ཟིན་ཡ་དུས་མང་པོ་ཡོད་མེད་ཀྱག་ཡ་ན་ཡང་གོ་མ་ན་བཀའ་བརྒྱད་ཚོགས་ཤར་དེ་ཀ་ཡང་འཆམ་རིང་ཆ་གོང་ཚིགས་སི་དི་སོ་ཚིགས་སི་སྟིང་ན་ཡོད་པ་སང་ན་ཁོ་ཕེད་བྱུང་པ་བླ་མ་མཁྱེན་ཕྱག་འཚལ་བླ་མའི་བཀའ་ཐོབ་ང་འཆམ་ཟིན་ཟེར་པ། བག་ཁང་ང་སླེབས་ཀྱག་ལོ་ཉེ་ན་ནི། བག་ཁང་ང་སླེབས་པ་ཆོས་སྐྱོང་རྩེ་མ་ར། ཡང་གྲྭ་པ་ཅིག་ཅིག་ད་མ་ན། འཆམ་ཤ་ལ་ད་བིལ་ཀུལ་བག་པོ་གོ་ནས་འཆམ་གོ་ཚང་མ་ཅི་ཚང་མ་གོ་ནས་ད་ཡར་མ་ན་ཡོད་པ་སང་ན། ཨ་ན་ཙུ་ན་ལ་ཉེ་ན་ག་མི་གྲྭ་པ་ཨི་བག་པོ་རྣམས་ཡོད་ནམ་ཟླ་ཚང་མ་རྣམས་ཡོད། དེའོ་ཁོང་ནང་མ་འགྲིག་མཁན་ཅིག་ཁོ་ཨི་ཨ་པོ་ཟི་ཤན་ཡིན་ན་ནམ་བར་ཝན་ཅིག་ཡོད་གོ་ནས་ཡོད་པ་སང་ན་ད་ཁོ་ལོ་དེ་ཚེ་ཆང་མ་ཤུག་མཁན་ནི་པད་བུ་ཡག་ཡོད་པ་སང་ན། མ་ན་ག་རེ་བ། འདི་བག་པོ་རིན་པོ་ཆེ་ང་དགོན་ལོ་པ་ག་རེ་འདིར་གཏོང་ཨེས་པ་མ་ན། བག་པོ་མ་ན་གྲོ་ལོའང་མ་བཏང་པ། སྐྱར་ལྐོག་སོང་སེ་ནང་། གྲོང་དཔོན་བཀྲ་ཤིས་དར་རྒྱས་སི་དགོངས་ནས། དེ་ནས་དེ་སྟིང་ན་ཁོ་ཆ་མ་མ་འགྲིག་མཁན་མང་པོ་ཡོད་པིན་ན་བསམ་ཆ། འདི་འཆམ་གོ་ནང་འདི་ཚང་མ་ཇག་པེག་པ་སེ་སྐོན་མཁན་ཅིག་མ་མ་ད་གར་ཅིག་མེད་ད། ཨ་ཀ་ན་ཕུད་དིན་ཕུད་དིན་ནི་འདི་ན་གོན་ནིན་གོན་ནིན་སོང་སེ་ཁྲིག་གོང་ཚིགས་ཐོན་ནེ་ཡང་ཚོགས་སེ་ཀ་ལེབ་བ་ཅིག་ཡ་ཁོ་གྲོང་དཔོན་བསོད་ནམས་དར་རྒྱས་ཏ་ཡར་ལེ་ཆོས་སྐྱོང་རྩེ་མ་རེ་བག་རྣམས་སེ། ཏེ་ནེ་ཨ་ན་ད་བག་བི་ཆ་ལ་ཊའིམ་ལེབ། པིར་ཀང་ཕུ་སར་ཏུ་ཏུ་ལན་གསུམ་ཟེར་པ། གྲོང་དཔོན་བསོད་ནམས་དར་རྒྱས་ཆོས་སྐྱོང་རྩེ་མ་རེ་བག་རྣམས་སེ་བིང་། ཨེ་ནེ་འཆམ་སྐྱག་ཟབ། འཆམ་སི་ན་གྲོང་དཔོན་བསོད་ནམས་དར་རྒྱས་དེ་ཙམ་དྲག་པོ་ཡོད་ཀྱག་ཟེར་འདུག་པ་ལེ། ཧ་ལང་གི་དགུང་ལོ་མཐོན་པོ་སྐྱོད་དེ་ཡིན་ཀྱག་མ་ན་ན་སོ་ཆབ་སྐྱོད་ཁན་ཡིན་ན། མ་ན་ཙམ་དྲག་པོ་ཡོད་ཀྱག་ཟེར་འདུག་པ་འཆམ་ལ། རྟོགས་ལྡན་རིན་པོ་ཆེ་མ་ན་པད་ཁྲིག་ག་ཡུག་སེ་མ་ན་ཧ་ལས་ཀྱག་ཟེར། ཏེ་ནེ་སྟིང་ན་རྟོགས་ལྡན་རིན་པོ་ཆེ་ཡང་འཆམ་ས་ཟ་ཟེར་ཀྱག། གྲོང་དཔོན་བཀྲ་ཤིས་དར་རྒྱས་ནམ་ཚག་པ་འཆམ་ཐུབ། ད་ལོ་ཁ་ཅིག་འཆམ་ས་ས་མེད་དེ་ལོ་མང་པོ་ཡོད་རྒད་པོ་ཡོད་པ་སང་། ནམ་ཚག་པ་གྲོང་དཔོན་བསོད་ནམས་དར་རྒྱས་འཆམ། རྟོགས་ལྡན་རིན་པོ་ཆེ་གྲོང་དཔོན་བསོད་ནམས་དར་རྒྱས་སི་ཡོག་ག་མེ་ནེ་གྲོང་དཔོན་བསོད་ནམས་དར་རྒྱས་སི་ལྟ་ག་མ་ན་འཆམ་མ་འཆམ་ཡིན་ཟེར་ཁན་ནི་ལོ་རྒྱུས་འདུག་ཡ་ལེ། སྐྱོད་པ་སང་གྲོང་དཔོན་བསོད་ནམས་དར་རྒྱས་དེ་ཀ་ན་མ་ན་ཅ་མག་གི་ཡ། བསོད་ནམས་དར་རྒྱས་མེན་ནོག་སོ་རི་བཀྲ་ཤིས་དར་རྒྱས། སྐྱོད་པ་ད་འོ་ཙོགས་སི་གནས་ཚུལ་འདུག། ད་གྲོང་དཔོན་བཀྲ་ཤིས་དར་རྒྱས་ཟེར་ཁན་ནི་གྲྭ་པ་ཁེ་ནང་འོ་ཙོགས་ལ་པད་ཡོན་ཏན་མ་ན་སྣ་མང་པོའི་མཁས་པ། ཡིན་ནའང་ཡང་ང་ཏང་ཅི་རེ་ཆེད་ང་ཏང་ད་ལྟ་འདུག། ཡང་རེས་ན་ཏོ་ཙོགས་སི་མི་ངུ་ནང་ང་ཏང་སྤྱི་ཚོགས་སི་ནང་ག་ཟུག་ཁོ་བ་སྣ་ཞིག་ཐོབ་དགོས་ཤན། ག་ཟུག་ཁོ་བ་མིང་ཞིག་ཐོབ་དགོས་ཤན། ག་ཟུག་ཁོ་བ་རྩི་བེག་ཐོབ་དགོས་ཤན། ཏེའོ་མ་ཐོབ་པ་ལུས་འདུག་ཁན་ནི་ང་ཏི་སྤྱི་ཚོགས་སི་ནང་མ་མི་མང་པོ་གང་ཁེ་ན་ཡུལ་ལ་ཞབས་ཏོག་ཞུ་ཁན། སྤྱི་ཚོགས་ལ་ཞབས་ཏོག་ཞུ་ཁན། མཁར་དགོན་པ་ཞབས་ཏོག་ཞུ་ཁན། མི་མང་ལ་ཞབས་ཏོག་ཞུ་ཁན། ཡུལ་ལ་ཞབས་ཏོག་ཞུ་ཁན། མི་རེ་རེ་གཉིས་གཉིས་ལ་རང་རང་རང་ག་སོ་སོ་ཞབས་ཏོག་ཞུ་ཁན། མ་མང་པོ་ཡོད་དེ་ནོག། གང་ཁེ་ན་སྐོར་ལ་ང་ཏང་རྒྱལ་རབས་སི་ཀི་ཏാབ་ཨིན་ན་སི་ཆ་ལ་ཐོབ་བ་མ་ནོག། ཡོ་ཁེ་ན་ང་ཏང་གཅིག་ན་གཅིག་ཁ་ན་ཤ་དེ་ཚོར་རེ། ཚོར་ཁན་གྱི་ཚོར་མ་ཚོར་ཁན་ཅིག་ཤ་ཚེ་ད་ཟུག་ཞིག་མེད་ན། དེ་ནས་དེ་རུང་གུན་ཉམས་ཆ་ཆ་ཟིན་ནོག་མ་མེད་ཁན་ཆ་ཆ་ནོག། ད་ཨི་རུང་པོ་ཁེ་ནང་ཨི་ནང་ཁེ་ནང་མེ་ནོག་ཨི་ནོག་རྫུན་ཨི་ནོག་དེ་ཟུག་གང་མོལ་ཁན་ཡོང་སྲིད་ཆ་ཟིན་ནོག། ང་ཨི་རུང་པོ་ག་ན་ཚོར་ཟེར་ན་ང་ཀི་ཏാབ་ཨིན་ན་མ་སྲིད། ང་རྒྱལ་རབས་ཨིན་ན་མ་སྲིད། གྲོང་དཔོན་བཀྲ་ཤིས་དར་རྒྱས་སི་ཁེ་ནང་ཚ་བའི་ཚ་བའི་ཚ་བའི་ཨིན་ན་བསམ་ཅེས་ད། ང་ཏང་ཨ་ཞང་ལེགས་བཞུགས་སེད་པིན་མ་སྟར་ཚེ་རིང་སྟོབས་ལྡན་ཁོ་རང་གཏིང་མོ་སྒང་གྲོང་དཔོན་ཨིན་ནོག། ཁོང་ན་ཉམ་པོ་ང་ལོ་གཅིག་ཅིག་ཟླ་ལྔ་དྲུག་ཅིག་གཏིང་མོ་སྒང་ཧའི་སྐུལ་ལ་ཨེ་ཌོག་གི་ཀ་ཊི་ཅར་ཅོས་སེ་འདུག་སྤིན། ཏེ་ནེ་ཁོང་ང་ཁེ་ནང་མ་ན་ལ་དྭགས་སི་སྐོར་ལ་མ་ཨིན་ཕོར་མེ་ཤན་མང་པོ་མ་ན་བསམ་གྱིས་མི་ཁྱབ་པ་མ་ན་ཨིན་སའི་ཀོ་ལོ་པེ་ཌི་ཡ་ཙོགས་ཤིག་འོ་དེ་གྲོང་དཔོན་ཨ་ཞང་ལེ་བཞུགས་འདུག། ང་ཏང་ཚེ་རིང་སྟོབས་ལྡན་དགེ་རྒན་བཞུགས་སེ་ནོག། དག་ས་སྐུ་གཤེགས་སེ་མེད། ཁོང་ངི་ཞལ་ན་ང་ཨི་རུང་པོ་ཚོར། ཁོང་ངི་ག་ཟུག་ཞིག་ཤད་ཅི་མོལ་ལ་མཛད། དེ་ན་ང་འདི་གྲོང་ངི་ཞལ་ན་ཨི་ཀ་གྲོང་དཔོན་བཀྲ་ཤིས་དར་རྒྱས་སི་སྐོར་ལ་ཞུས་སེ་ཡ་ལེ། ཡང་ཨིན་ན་ཆད་པ་ལྷག་པ་མེད་པ་འཁྲུལ་པ་སོང་སོང་ན་ནི། ང་ངའི་ཕྱོགས་ན་མེན། ག་ཟུག་མ་སྟར་ཚེ་རིང་སྟོབས་ལྡན་ནི་ཤད་ད་མཛད། དེ་ན་འདི་གྲོང་ཁེ་ན་ང་ངའི་ཞལ་ན་ཤད་དེ། ཏེ་ནེ་ཨི་རུང་པོ་ངའི་ཞལ་ན་ག་ཟུག་ཞིག་ས་ན་ད་གལ་ཏེ་རུང་པོ་བདེ་མོ་ཡོད་ན། ཡ་ང་ཏང་སྤྱི་ཚོགས་ལ་ང་ཏང་མི་ཚང་མ་ལ་ཨི་ཀ་ན་ཅི་གཏོང་ཞིག་ཡོན་ཏན་ཅིག་ལེ་སན་ལརན་སྐྱོད་ཡོད་ན། ཏེ་ནེ་ང་ཏང་མ་རྒྱལ་ལ་ཨིན་ནོག་ལའིཀ་མཛད། ཏེ་མེན་ན་ཐུགས་དགོངས་ས་མ་སོང་། ཇུ་ལེ། བཀྲ་ཤིས་བདེ་ལེགས། རྟིང་མ་རེ་སི་ཀ་ཡང་ཨིན་ན་ཙོགས་སི་ཡང་མི་ཡི་སྐོར་ལ་ཡང་རུང་ཞིག་ཁུར་རེ་ཡང་མཇལ་ལེ། ཇུ་ལེ། ང་ལ་དྭགས་སི་སྤེ་ར་རྒྱལ་ཅོས་སེ་ཕྲང་ས་མེད། ཏེ་ཕི་ཡ་ཁེ་ན་ཐུགས་དགོངས་ས་མ་སོང་། ཇུ་ལེ།